नमस्ते मैं आपण मानकर अति प्यार मिस्टर बोली ମୁଁ ଆଜି ଆସିଛି ବାଲେଶ୍ୱର ଜିଲ୍ଲାର ବାଡ଼ିପଡ଼ା ପଞ୍ଚାୟତର ବେଧପୁର ଗ୍ରାମକୁ। ଥରେ ଜଣେ ଟ୍ୟାଲେଣ୍ଟେଡ ଟିଚର ଅଛନ୍ତି ଯାହାଙ୍କ ନାଁ ନଟ ଦଳେଇ। ସମସ୍ତେ ଡାକନ୍ତି ତାଙ୍କୁ ନଟିଆ ସାର୍। ଚାଲନ୍ତୁ ଆଜି ତାଙ୍କୁ ଭେଟିବା, କିଛି ମଜାଳିଆ ପ୍ରଶ୍ନ ପଚାରିବା ଏବଂ ମଜାଳିଆ ଉତ୍ତର ଶୁଣିବା। ଚାଲନ୍ତୁ ତାଙ୍କ ପାଖକୁ ଯିବା। ନମସ୍କାର ସାର୍। नमस्कार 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 ସାର୍ ଆପଣଙ୍କ ନାଁଟା? मो ना नट दलई मते कोउ काम जाएनी बोले समस्त कृष्ण मते नोटिया भाई डाकती नोटिया साहेब भी डाकती आओ। ସାର୍ ଆପଣ କ'ଣ କରନ୍ତି? मु बर्तमान मैथमेटिक्स टीचर अच्छी आओ। ମାନେ ଗଣିତ ପଢ଼ାନ୍ତି ଆଉ। हाँ से आओ गणित पढ़ा। ସାର୍ ଆପଣଙ୍କର ଗଣିତରେ ବହୁତ ଜ୍ଞାନ ଥିବ। हाँ प्रबल ज्ञान गणित जहाँ पचारे पचार बहुत ज्ञान। ତାହେଲେ ମୁଁ ଗୋଟେ କ୍ୱେଶ୍ଚନ ପଚାରୁଛି ତାର ଆନ୍ସର ଦିଅନ୍ତୁ। हाँ हाँ पचार କିଛି ଅସୁବିଧା ନାହିଁ ପଚାର। a square plus b square plus 2ab what is meanings of सूत्र? विशेष काम सूत्र ना ସାର୍ ମୁଁ ସେ କାମ ସୂତ୍ର କଥା ପଚାରୁନି, a plus b ର ହୋଲ ସ୍କ୍ୱାର ସୂତ୍ର କଥା ପଚାରୁଛି। ये स्क्वायर गुडा सब ये भी है सेंटर सेंटर अछंती आ। ବାବା ସାର୍ ଆପଣଙ୍କର ବହୁତ ଜ୍ଞାନ ଅଛି। କୋଉ ସ୍କୁଲ ଟିଚର ଅଛନ୍ତି? ए स्कूल किसी नो गाँव में जेटा लंगड़ा चंगा घरे पंडिया पड़ोची। अच्छा मैडम आपनकर मैथमेटिक्स रे बोधे ज्ञान ना? ନା ସାର୍ ମୋର ହେତେ କିଛି ଜ୍ଞାନ ନାହିଁ। ओ बालू